አይሁድ ኒቆዲሞስ። መልአከ ረሲዓን አይሁድ ኒቆዲሞስ። መልአከ ረሲዓን አይሁድ ኒቆዲሞስ ዘኢይፈርህ ሌሊተ። መልአከ ረሲዓን አይሁድ ኒቆዲሞስ ዘኢይፈርህ ሌሊተ። መልአከ ረሲዓን አይሁድ ኒቆዲሞስ ዘኢይፈርህ። መልአከ ረሲዓን አይሁድ ኒቆዲሞስ ዘኢይፈርህ ሌሊተ። እመ ፈረሰ ዛ ሌሊት ዘይወዳ። እመ ፈረሰ ዛ ሌሊት ዘይወዳ ዘኒቆዲሞስ ኃይላተ። መልአከ ረሲዓን አይሁድ ኒቆዲሞስ ዘኢይፈርህ ሌሊተ። እመ ፈረሰ ዛ አይሁድ ዘኒቆዲሞስ ሀየነ። ዘቅኔ መልአክ ዘተየውሀ ልብከ። መልአከ ዘቅኔ መልአክ ዘተየውሀ ልብከ። ከመ ታእምር ቅኔ አበዊከ ለትስአል አምላከ እመ ኢሰአልከ አንተ ፈጣሪ እስመ ኢተአምር እንከ በለውማ አንተ። መልአከ ዘቅኔ መልአክ ዘተየውሀ ልብከ። ተስአሎ ግብረ አበዊከ ለያሬድ አቡከ። ተስአሎ ግብረ አበዊከ ለያሬድ አቡከ። ግብረ አበዊከ ለከ ለሊሁ እስመ ይነግረከ ለከ። ግብረ አበዊከ ለከ ለሊሁ እስመ ይነግረከ ለከ። መልአከ ዘቅኔ መልአክ ዘተየውሀ ልብከ። ተስአሎ ግብረ አበዊከ ለያሬድ አቡከ። ተስአሎ ግብረ አበዊከ ለያሬድ አቡከ። ግብረ አበዊከ ለከ ለሊሁ። ለሊሁ። እስመ ይነግረከ ለከ። እስመ ይነግረከ ለከ። እስመ አርዌ ሊቅ። እስመ አርዌ ሊቅ ይኄይስ እንተ ጎጎአ ናሁ። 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 ለዮሴፍ። ለዮሴፍ የዋሀ ልቡና በላሁ። ለዮሴፍ የዋሀ ልቡና። የዋሀ ልቡና ፍጡነ በላሁ። ሐጸ ሊቅ በላሁ። ሐጸ ሊቅ በላሁ። ድምፀ ዮሴፍ ጠፍአ ቀዲሙ በተወክፎ ቅኔ አቡሁ። ድምፀ ዮሴፍ ጠፍአ ቀዲሙ በተወክፎ ቅኔ አቡሁ። እስመ አርዌ ሊቅ ይኄይስ እንተ ጎጎአ ናሁ። ለዮሴፍ የዋሀ ልቡና። ለያሬድ በላሁ። ለዮሴፍ የዋሀ ልቡና ዘያሬድ በላሁ። እስመ አርዌ ሊቅ ይኄይስ እንተ ጎጎአ ናሁ። ለዮሴፍ የዋሀ ልቡና ዘያሬድ በላሁ። ድምፀ ዮሴፍ ጠፍአ ቀዲሙ። በተወክፎ ቅኔ አቡሁ። ድምፀ ዮሴፍ ጠፍአ ቀዲሙ በተወክፎ ቅኔ አቡሁ። ምስጢር። እሙረ ዘእግዚእ ሥጋዌ። ለሕሙም ምስጢር። እሙረ ዘእግዚእ ሥጋዌ። ለሕሙም ምስጢር እሙረ ዘእግዚእ ሥጋዌ። ይኄይስ ኬንያ ልቡና ኮናሁ ማሕየዌ። ለሕሙም ምስጢር እሙረ ዘእግዚእ ሥጋዌ። እሙረ ዘእግዚእ ሥጋዌ። ለሕሙም ምስጢር እሙረ ዘእግዚእ ሥጋዌ። በሌሊት አምጣነ ሆካሁ ኒቆዲሞስ ደዌ። ለሕሙም ምስጢር እሙረ ዘእግዚእ ሥጋዌ በሌሊት አምጣነ ሆካሁ ኒቆዲሞስ ደዌ። እፎኑመ ይኩን በህየ። እፎኑመ ይኩን በህየ። እሙረ እግዚእ ልባዌ። እሙረ እግዚእ ልባዌ። እሙረ ዘእግዚእ ልባዌ። እፎኑመ ይኩን በህየ። እፎኑመ ይኩን በህየ። ሕሙመ እግዚእ ልባዌ። ሕሙመ እግዚእ ልባዌ። ለሕሙም ምስጢር እሙረ ዘእግዚእ ሥጋዌ በሌሊት አምጣነ ሆካሁ ኒቆዲሞስ ደዌ። እፎኑመ ይኩን በህየ ሕሙመ እግዚእ ልባዌ። በሌሊት ይነሥእ፣ በሌሊት ይነሥእ። መልአከ ብዙኃን አይሁድ ኒቆዲሞስ በሌሊት። መልአከ ብዙኃን አይሁድ ኒቆዲሞስ በሌሊት። በሌሊት ይነሥእ መልአከ ብዙኃን አይሁድ ኒቆዲሞስ በሌሊት። እስመ እስትውሁብ ምስጢር። እስመ እስትውሁብ ምስጢር። እንዘ ኢይትጋባእ በመዓልት። እንዘ ኢይትጋባእ በመዓልት። እንተ ኢይትጋባእ በመዓልት። በሌሊት ይነሥእ። መልአከ ብዙኃን አይሁድ። መልአከ ብዙኃን አይሁድ ኒቆዲሞስ በሌሊት። እስመ እስትውሁብ ምስጢር። እስመ እስትውሁብ ምስጢር እንተ ኢይትጋባእ በመዓልት። ቀለመ ኢየሱስ ክርስቶስ። ቀለመ ኢየሱስ ክርስቶስ። ዘአይሁዳውያን ኢደክሙ። ዘአይሁዳውያን ኢደክሙ። ከመ ኪሩቤል ጠበብት። ከመ ኪሩቤል ጠበብት። በሌሊት ይነሥእ መልአከ ብዙኃን ሕዝብ አይሁድ ኒቆዲሞስ በሌሊት። እስመ እስትውሁብ ምስጢር እንተ ኢይትጋባእ በመዓልት። ቀለመ ኢየሱስ ክርስቶስ ዘአይሁዳውያን ኢደክሙ ከመ ኪሩቤል ጠበብት። ጥሩ ሰው አብደ ድንቃዌ። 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 አልወጣልኝም ለእኔስ ምን ጥሩ ብሰራ ደክሜ። አልወጣልኝም ለእኔስ ምን ጥሩ ብሰራ ደክሜ። ጥሩ ሰው አብደ ድንቃዌ። አልወጣልኝም ለእኔስ ምን ጥሩ ብሰራ ደክሜ። ጥሩ ሰው አብደ ድንቃዌ። ጥሩ ሰው አብደ ድንቃዌ። አልወጣልኝም ለእኔስ ምን ጥሩ ብሰራ ደክሜ። መቼም መች መራራ ነውና ቅኔ ያሬድ ደሜ። መቼም መች መራራ ነውና ቅኔ ያሬድ ደሜ። ጥሩ ሰው አብደ ድንቃዌ። አልወጣልኝም ለእኔስ ምን ጥሩ ብሰራ ደክሜ። መቼም መች መራራ ነውና ቅኔ ያሬድ ደሜ። ባርኮ በሰጠኝ ቅዱስ። ባርኮ የሰጠኝ ቅዱስ። ባርኮ የሰጠኝ ቅዱስ። ባርኮ በሰጠኝ ቅዱስ። ባርኮ በሰጠኝ ቅዱስ። የቅኔ ዘረፋ ሰላሜ። የቅኔ ዘረፋ ሰላሜ። ልውደቅ ልነሣ እንጂ መልአክ በአለህ አቅሜ። ልውደቅ ልነሣ እንጂ መልአክ በአለህ አቅሜ። እስኪመጣ ማኅተም ሰላሜ። እስኪመጣ ማኅተም ሰላሜ። ጥሩ ሰው አብደ ድንቃውዬ አልወጣልኝም ለኔስ ምን ጥሩ አይወጣልኝም ለኔስ። አልወጣልኝም ለኔስ፣ አይወጣልኝም ለኔስ ምን ጥሩ ብሠራ ደክሜ፣ መቼም መች መራራ ነውና ቅኔ ያሬድ ደሜ። ባርኮ በሰጠኝ ቅዱስ። ባርኮ በሰጠኝ ቅዱስ የቅኔ ዘረፋ ሰላሜ። ልውደቅ ልነሣ እንጂ ሱቱኤል በአለህ አቅሜ። ልውደቅ ልነሣ እንጂ ሱቱኤል በአለህ አቅሜ። እስኪጸና መወድስ ሰላሜ። እስኪጸና መወድስ ሰላሜ። መልአከ አይሁድ ኃይላት። መልአከ አይሁድ ኃይላት። አንተ ኒቆዲሞስ። አንተ ኒቆዲሞስ መልአከ አይሁድ ኃይላት። ሰጊዶትከ ምንትኑ። ሰጊዶትከ ምንትኑ። አንተ ኒቆዲሞስ መልአከ አይሁድ ኃይላት ሰጊዶትከ ምንትኑ። አንተ ኒቆዲሞስ መልአከ አይሁድ ኃይላት ሰጊዶትከ ምንትኑ። ጥበባተ እመ ኢነሣእከ ሰጊደከ ቦኑ። ጥበባተ እመ ኢነሣእከ ሰጊደከ ቦኑ። በጽባሕ ወሰርክ። በጽባሕ ወሰርክ። አንተ ኒቆዲሞስ መልአከ አይሁድ ኃይላት ሰጊዶትከ ምንትኑ። ጥበባተ እመ ኢነሣእከ ሰጊደከ ቦኑ። በሌሊት ወሰርክ። በጽባሕ ወሰርክ። በጽባሕ ወሰርክ። መርሃ ኵሉ እልመክኑ። እመርሃ ኵሉ እልመክኑ። አንተ ኒቆዲሞስ መልአከ አይሁድ ኃይላት ሰጊዶትከ ምንትኑ። ጥበባተ እመ ኢነሣእከ ሰጊደከ ቦኑ። በጽባሕ ወሰርክ። እመርሃ ኵሉ እልመክኑ። እመርሃ ኵሉ እልመክኑ። በዘኢተአመነ ዮም። በዘኢተአመነ ዮም። ዘኢተአመኑ። ዘኢተአመኑ። አብዳኒከ ኃይላቲከ ለእግዚእ ዘመኑ። ኃይላቲከ ለእግዚእ ዘመኑ። ዘመኑ። ኃይላቲከ ለእግዚእ ዘመኑ። አንተ ኒቆዲሞስ መልአከ አይሁድ ኃይላት ሰጊዶትከ ምንትኑ። ጥበባተ እመ ኢነሣእከ ሰጊደከ ቦኑ። በጽባሕ ወሰርክ፣ በጽባሕ ወሰርክ እመርሃ ኵሉ እልመክኑ። በዘኢተአመነ ዮም። በዘኢተአመነ ዮም ዘኢተአመኑ። ኃይላቲከ ለእግዚእ ዘመኑ። ኃይላቲከ ለእግዚእ ዘመኑ። ደክመ ኒቆዲሞስ። በዘደክመ ኒቆዲሞስ። በዘደክመ ኒቆዲሞስ። በዘደክመ ኒቆዲሞስ መርሃ አስተብርኮ ኒቆዲሞስ። በዘደክመ ኒቆዲሞስ መርሃ አስተብርኮ ኒቆዲሞስ። በዘደክመ ኒቆዲሞስ መርሃ አስተብርኮ ኒቆዲሞስ። ብሂለ ዘክልኤ መጥባሕት። ብሂለ ዘክልኤ በሊሕ። ብሂለ ዘክልኤ በሊሕ። ዘኬፋ። ብሂለ ዘክልኤ በሊሕ ዘኬፋ። ወዘዘርአ ጴጥሮስ ቁልኤ። ወዘዘርአ ጴጥሮስ ቁልኤ። በዘደክመ ኒቆዲሞስ። በዘደክመ ኒቆዲሞስ። መርሐ አስተብርኮ ኒቆዲሞስ። ብሂለ ዘክልኤ በሊሕ። ብሂለ ዘክልኤ በሊሕ ዘኬፋ ወዘዘርአ ጴጥሮስ ቁልኤ። በዘደክመ ኒቆዲሞስ መርሐ አስተብርኮ ኒቆዲሞስ ብሂለ ዘክልኤ በሊሕ ዘኬፋ ወዘዘርአ ጴጥሮስ ቁልኤ። ኒቆዲሞስ መርሐ አስተብርኮ እስመ ዖቀ ክልኤ። ኒቆዲሞስ መርሐ አስተብርኮ እስመ ዖቀ ክልኤ። በዘደክመ ኒቆዲሞስ መርሐ አስተብርኮ ኒቆዲሞስ ብሂለ ዘክልኤ በሊሕ ዘኬፋ። ብሂለ ዘክልኤ መጥባሕት። ብሂለ ዘክልኤ መጥባሕት ዘኬፋ ወዘዘርአ ጴጥሮስ ቁልኤ። ኒቆዲሞስ መርሐ አስተብርኮ እስመ ዖቀ ክልኤ። ኒቆዲሞስ መርሐ አስተብርኮ እስመ ዖቀ ክልኤ። ወበምንት ነገር አሐተ። ወበምንት ነገር አሐተ። ዘኒቆዲሞስ ጉባኤ። ዘኒቆዲሞስ ጉባኤ። ተታባኤ ጳውሎስ ተታባኤ። ተታባኤ ጳውሎስ ተታባኤ። በዘደክመ ኒቆዲሞስ መርሐ አስተብርኮ ኒቆዲሞስ ብሂለ ዘክልኤ መጥባሕት ዘኬፋ ወዘዘርአ ጴጥሮስ ቁልኤ። ኒቆዲሞስ መርሐ አስተብርኮ እስመ ዖቀ ክልኤ። ወበምንት ነገር አሐተ ዘኒቆዲሞስ ጉባኤ ተታባኤ ጳውሎስ ተታባኤ። ኢይጼዐቅ ዘልፈ ዘበጕጓኤ። ኢይጼዐቅ ዘልፈ ዘበጕጓኤ። ዘዘኬፋ ምስጢረ ፍጋኤ። ዘዘኬፋ ምስጢረ ፍጋኤ። ዘዘኬፋ ምስጢረ ፍጋኤ። ኢይጼዐቅ ዘልፈ ዘበጕጓኤ። ተታባኤ ጳውሎስ ተታባኤ። ወበምንት ነገር አሐተ ዘኒቆዲሞስ ጉባኤ ኒቆዲሞስ መርሐ አስተብርኮ እስመ ዖቀ ክልኤ። በዘደክመ ኒቆዲሞስ መርሐ አስተብርኮ ኒቆዲሞስ ብሂለ ዘክልኤ መጥባሕት ዘኬፋ ወዘዘርአ ጴጥሮስ ቁልኤ። ኒቆዲሞስ መርሐ አስተብርኮ እስመ ነሥአ ክልኤ፣ እስመ ዖቀ ክልኤ። ወበምንት ነገር አሐተ ዘኒቆዲሞስ ጉባኤ ተታባኤ ጳውሎስ ተታባኤ። ኢይጼዐቅ ዘልፈ ዘበጕጓኤ። ዘዘኬፋ ምስጢረ ፍጋኤ። ለአብዳን ሰጊድ ወተወክሎ። ለአብዳን ሰጊድ ወተወክሎ። ለአብዳን ሰጊድ ወተወክሎ። ለተንባላውያን ሰጊድ ወተወክሎ። ለተንባላውያን ሰጊድ ወተወክሎ። ለተንባላውያን ሰጊድ ወተወክሎ። ለአብዳን ሰጊድ ወተወክሎ። ለአብዳን ሰጊድ ወተወክሎ። እግዚአ ቅዱሳን ኪሩቤል ከመ ኪሩቤል አእላፍ። እግዚአ ቅዱሳን ኪሩቤል ከመ ኪሩቤል አእላፍ። ለአብዳን ሰጊድ ወተወክሎ። እግዚአ ቅዱሳን ኪሩቤል ከመ ኪሩቤል አእላፍ። ዘሕዝበ አማኑኤል ኢፈቀዱ። ዘሕዝበ አማኑኤል ኢፈቀዱ። ለአብዳን ሰጊድ ወተወክሎ። እግዚአ ቅዱሳን ኪሩቤል ከመ ኪሩቤል አእላፍ። ሕዝበ አማኑኤል ኢፈቀዱ። ዘሕዝበ አማኑኤል ኢፈቀዱ። ለአብዳን ሰጊድ ወተወክሎ። እግዚአ ቅዱሳን ኪሩቤል ከመ ኪሩቤል አእላፍ። ዘሕዝበ አማኑኤል ኢፈቀዱ። ሀለዎሙ ውስተ ምስጋዶሙ ኒቆዲሞስ ሰይፍ። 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 ለአብዳን ሰጊድ ወተወክሎ። ለተንባላውያን ሰጊድ ወተወክሎ። ለተንባላውያን ሰጊድ ወተወክሎ። እግዚአ ቅዱሳን ኪሩቤል ከመ ኪሩቤል አእላፍ። ዘሕዝበ አማኑኤል ኢፈቀዱ። ሀለዎሙ ውስተ ምስጋዶሙ ኒቆዲሞስ ሰይፍ። ዘበምድረ አዳም ወሔዋን። ዘበምድረ አዳም ወሔዋን። ደመ ሕዝበ ዲወስ፣ ደመ ሕዝበ ወልድ ያንጸፈጽፍ። ደመ ሕዝበ ወልድ ያንጸፈጽፍ። ዘበምድረ አዳም ወሔዋን ደመ ሕዝበ ወልድ ያንጸፈጽፍ። ለአብዳን ለአብዳን ሰጊድ ወተወክሎ። ለአብዳን ሰጊድ ወተወክሎ። እግዚአ ቅዱሳን ኪሩቤል ከመ ኪሩቤል አእላፍ ዘሕዝበ አማኑኤል ኢፈቀዱ። ሀለወ ውስተ ምስጋዶሙ ኒቆዲሞስ ሰይፍ። ሀለወ ውስተ ምስጋዶሙ ኒቆዲሞስ ሰይፍ። ዘበምድረ አዳም ወሔዋን። ዘበምድረ አዳም ወሔዋን ደመ ሕዝበ ወልድ ያንጸፈጽፍ። አምጣነ እሉ አልቦሙ አምጣነ እሉ አልቦሙ አሳፍ። አምጣነ እሉ አልቦሙ ምሕረተ አሳፍ። አምጣነ እሉ አልቦሙ ምሕረተ አሳፍ። ዘበምድረ አዳም ወሔዋን ደመ ሕዝበ ወልድ ያንጸፈጽፍ። ዘሕዝበ አማኑኤል ኢፈቀዱ ሀለወ ውስተ ምስጋዶሙ ኒቆዲሞስ ሰይፍ። ለተንባላውያን ሰጊድ ወተወክሎ። እግዚአ ቅዱሳን ኪሩቤል ከመ ኪሩቤል አእላፍ ሕዝበ አማኑኤል ኢፈቀዱ ሀለወ ውስተ ምስጋዶሙ ኒቆዲሞስ ሰይፍ። ዘበምድረ አዳም ወሔዋን ደመ ሕዝበ ወልድ ያንጸፈጽፍ። አምጣነ እሉ አልቦሙ ምሕረተ አሳፍ። አምጣነ እሉ አልቦሙ ምሕረተ አሳፍ። ለዘኪያሆሙ ሠምሩ። ለዘኪያሆሙ ሠምሩ። ዘዚአሆሙ ሱቱፍ። ዘዚአሆሙ ሱቱፍ። አምጣነ እሉ አልቦሙ ምሕረተ አሳፍ። አምጣነ እሉ አልቦሙ ምሕረተ አሳፍ። ለዘኪያሆሙ ሠምሩ። ዘዚአሆሙ አእላፍ። ዘዚአሆሙ ሱቱፍ። አምጣነ እሉ አልቦሙ ምሕረተ አሳፍ። ዘበምድረ አዳም ወሔዋን ደመ ሕዝበ ወልድ ያንጸፈጽፍ። ዘሕዝበ አማኑኤል ኢፈቀዱ ሀለወ ውስተ ምስጋዶሙ ኒቆዲሞስ ሰይፍ። ለተንባላውያን ሰጊድ ወተወክሎ። እግዚአ ቅዱሳን ኪሩቤል ከመ ኪሩቤል አእላፍ ሕዝበ አማኑኤል ኢፈቀዱ ሀለወ ውስተ ምስጋዶሙ ኒቆዲሞስ ሰይፍ። ዘበምድረ አዳም ወሔዋን ደመ ሕዝበ ወልድ ያንጸፈጽፍ። አምጣነ እሉ አልቦሙ ምሕረተ አልቦሙ። እስመ ቀዲሙ አልቦሙ እስመ ቀዲሙ አልቦሙ ምሕረተ አሳፍ። ለዘኪያሆሙ ሠምሩ ዘዚአሆሙ ሱቱፍ። እስመ ቀዲሙ አልቦሙ ምሕረተ አሳፍ። የሀገር አርበኛው ቅዱስ ያበላይ ዘለቀ፣ የሀገር አርበኛው ቅዱስ ያበላይ ዘለቀ ያርበደበደ ስሙ። ያርበደበደ ስንቱን። ያርበደበደ ስንቱን። እናት ሀገሩን ደርሰው ሲነኩ። እናት ሀገሩን ደርሰው ሲነኩ። የሀገር አርበኛው ቅዱስ ያበላይ ዘለቀ ያርበደበደ ስንቱን እናት ሀገሩን ደርሰው ሲነኩ። ጀግንነት ስራው ምንም ባይነገር በልኩ። ጀግንነት ስራው ምንም ባይነገር በልኩ። የሀገር አርበኛው ቅዱስ ያበላይ ዘለቀ ያርበደበደ ስንቱን እናት ሀገሩን ደርሰው ሲነኩ። ጀግንነት ስራው። ጀግንነት ስራው ምንም ባይነገር በልኩ። የሀገር አርበኛው ቅዱስ ያበላይ ዘለቀ። የሀገር አርበኛው ቅዱስ ያበላይ ዘለቀ። የሀገር አርበኛው ቅዱስ ያበላይ ዘለቀ። ያርበደበደ ስንቱን እናት ሀገሩን ደርሰው ሲነኩ። ያርበደበደ ስንቱን እናት ሀገሩን ደርሰው ሲነኩ። ጀግንነት ስራው ምንም ባይነገር በልኩ። ከትውልድ ወደ ትውልድ። ከትውልድ ወደ ትውልድ። ከትውልድ ወደ ትውልድ በድንገት ይሸጋገር እንጂ ዘረፋ ዘረፋ ታሪኩ ነው። ከትውልድ ወደ ትውልድ የሀገር አርበኛው ቅዱስ ያበላይ ዘለቀ ያርበደበደ ስንቱን እናት ሀገሩን ደርሰው ሲነኩ ጀግንነት ስራው ምንም ባይነገር በልኩ ከትውልድ ወደ ትውልድ ዘረፋ ታሪኩ። የሀገር አርበኛው ቅዱስ ያበላይ ዘለቀ ያርበደበደ ስንቱን እናት ሀገሩን ደርሰው ሲነኩ ጀግንነት ስራው ምንም ባይነገር በልኩ ከትውልድ ወደ ትውልድ ይኖራል እየተላለፈ መወድስ ታሪኩ። ይኖራል እየተላለፈ መወድስ ታሪኩ። ይኖራል እየተላለፈ ሊቅነት ታሪኩ። ይኖራል እየተላለፈ ሊቅነት ታሪኩ። የሀገር አርበኛው ቅዱስ ያበላይ ዘለቀ ያርበደበደ ስንቱን እናት ሀገሩን ደርሰው ሲነኩ ጀግንነት ስራው ምንም ባይነገር በልኩ ከትውልድ ወደ ትውልድ ይኖራል እየተላለፈ መወድስ ታሪኩ። ይኖራል እየተላለፈ መወድስ ታሪኩ። በረቂቅ ቅኔ ቀይ ቀለም። በረቂቅ ቅኔ ቀይ ቀለም። በረቂቅ ቅኔ ቀይ ቀለም። ቀይ ቀለም። በረቂቅ ቅኔ ቀይ ቀለም። አዎ፣ ዓለም ያወቀው ስሙ። ዓለም ያወቀው ስሙ። ይጻፋል እንጂ በመልክ በመልኩ። ይጻፋል እንጂ በመልክ በመልኩ። በረቂቅ ቅኔ ቀይ ቀለም ዓለም ያወቀው ስሙ ይጻፋል እንጂ በመልክ በመልኩ ከትውልድ ወደ ትውልድ ይኖራል እየተላለፈ መወድስ ታሪኩ። ጀግንነት ስራው ምንም ባይነገር በልኩ የሀገር አርበኛው ቅዱስ ያበላይ ዘለቀ ያርበደበደ ስንቱን እናት ሀገሩን ደርሰው ሲነኩ ጀግንነት ስራው ምንም ባይነገር በልኩ ከትውልድ ወደ ትውልድ ይኖራል እየተላለፈ መወድስ ታሪኩ። በረቂቅ ቅኔ ቀይ ቀለም አገር ያወቀው ስሙ ይጻፋል እንጂ በመልክ በመልኩ። ዲያቆንሂ ወደብተራ። ዲያቆንሂ ወደብተራ። ከቤተ ምርፋቅ ሲያወኩ። ከቤተ ምርፋቅ ሲያወኩ። ዲያቆንሂ ወደብተራ ከቤተ ምርፋቅ ሲያወኩ። ዲያቆንሂ ወደብተራ ከቤተ ምርፋቅ ሲያወኩ። ዲያቆንሂ ወደብተራ ከቤተ ምርፋቅ ሲያወኩ። ተፈልቃቂው ቦምብ ቅኔ ዘረፋ ድንገት ሲነዋወጥ ቅኔ መድረኩ። በተፈልቃቂው ቦምብ ቅኔ ዘረፋ። በተፈልቃጩ ቦምብ ቅኔ ዘረፋ። ድንገት ሲነዋወጥ ቅኔ መድረኩ። ድንገት ሲነዋወጥ ቅኔ መድረኩ። ዲያቆንሂ ወደብተራ። ዲያቆንሂ ወደብተራ ከቤተ ምርፋቅ ሲያወኩ። ስስትሂ ወሐሜት ከቤተ ምርፋቅ ሲያወኩ። ስስትሂ ወሐሜት ከቤተ ምርፋቅ ሲያወኩ። ከአባ ቄሴ ቤት ሲያወኩ። ከአባ ቄሴ ቤት ሲያወኩ። ስስትሂ ወሐሜት። ስስትሂ ወሐሜት ከአባ ቄሴ ቤት ሲያወኩ። በተፈልቃጩ ቦምብ ቅኔ ዘረፋ ድንገት ሲነዋወጥ ቅኔ መድረኩ። በተፈልቃጩ ቦምብ ቅኔ ዘረፋ ድንገት ሲነዋወጥ ቅኔ መድረኩ። በተወርዋሪው ቦምብ ቅኔ ዘረፋ። በተወርዋሪው ቦምብ ቅኔ ዘረፋ ድንገት ሲነዋወጥ ቅኔ መድረኩ። ወዴት ደረሱ ይሆን? ወዴት ደረሱ ይሆን? ደንግጠው ሲወጡ ሊሾልኩ፣ ደንግጠው ሲወጡ ሊሾልኩ። ደንግጠው ሲወጡ ሊሾልኩ። ደንግጠው ሲወጡ ሊሾልኩ። ደንግጠው ሲወጡ ሊሾልኩ። የሀገር አርበኛው ቅዱስ ያበላይ ዘለቀ ያርበደበደ ስንቱን እናት ሀገሩን ደርሰው ሲነኩ ጀግንነት ስራው ምንም ባይነገር በልኩ ከትውልድ ወደ ትውልድ ይኖራል እየተላለፈ መወድስ ታሪኩ። በረቂቅ ቅኔ ቀይ ቀለም ዓለም ያወቀው ስሙ ይጻፋል እንጂ በመልክ በመልኩ። ስስትሂ ወሐሜት ከአባ ቄሴ ቤት ሲያወኩ በተወርዋሪው ቦምብ ቅኔ ዘረፋ ድንገት ሲነዋወጥ ቅኔ መድረኩ። ወዴት ደረሱ ይሆን? ወዴት ደረሱ ይሆን? ደንግጠው ሲወጡ ሊሾልኩ። ደንግጠው ሲወጡ ሊሾልኩ። በላይኛው ጌታ ምስጢረ ቅኔ መቼም መች ስላልተመኩ። በላይኛው ጌታ ምስጢረ ቅኔ መቼም መች ስላልተመኩ። በላይኛው ጌታ ምስጢረ ቅኔ መቼም መች ስላልተመኩ። ይፈረጥጡ ጀመር። ይፈረጥጡ ጀመር። እግር አውጭኛቸውን በመስኩ። እግር አውጭኛቸውን በመልኩ። በመስኩ። እግረ አውጭኛቸውን በመስኩ በላይኛው ጌታ ምስጢረ ቅኔ መቼም መች ስላልተመኩ። በኪነ ጥበቡ ረቂቅ መሰግለ ኤልማስ ተዓጋሢ። መሰግለ ኤልማስ ተዓጋሢ። የት ዐውቀ እምዘተጸውዐ። የት ዐውቀ እምዘተጸውዐ። በኪነ ጥበቡ ረቂቅ። በኪነ ጥበቡ ረቂቅ። መሰግለ ኤልማስ ተዓጋሢ። መሰግለ ኤልማስ ተዓጋሢ። የት ዐውቀ እምዘተጸውዐ። በኪነ ጥበቡ ረቂቅ መሰግለ ኤልማስ ተዓጋሢ። ከመ አማኑኤል ገብረ መድኃኒተ ወልድ ነጋሢ። ከመ አማኑኤል ገብረ መድኃኒተ ወልድ ነጋሢ። ከመ ኒቆዲሞስ ገብረ መድኃኒተ ወልድ ነጋሢ። ከመ ኒቆዲሞስ ገብረ መድኃኒተ ወልድ ነጋሢ። የት ዐውቀ እምዘተጸውዐ። የት ዐውቀ እምዘተጸውዐ። በኪነ ጥበቡ ረቂቅ መሰግለ ኤልማስ ተዓጋሢ። ከመ ኒቆዲሞስ ገብረ መድኃኒተ ወልድ ነጋሢ። እስመ ኒቆዲሞስ ተየዋሂ። እስመ ኒቆዲሞስ ተየዋሂ። የት ዐውቀ እምዘተጸውዐ። በኪነ ጥበቡ ረቂቅ መሰግለ ኤልማስ ተዓጋሢ። ከመ ኒቆዲሞስ ገብረ መድኃኒተ ወልድ ነጋሢ። እስመ ኒቆዲሞስ ተየዋሂ። ይትመረጋሕ በሌሊተ ግርማ ኒቆዲሞስ ብእሲ። ይትመረጋሕ በሌሊተ ግርማ ኒቆዲሞስ ብእሲ። የት ዐውቀ እምዘተጸውዐ። በኪነ ጥበቡ ረቂቅ መሰግለ ኤልማስ ተዓጋሢ። ከመ ኒቆዲሞስ ገብረ መድኃኒተ ወልድ ነጋሢ። እስመ ኒቆዲሞስ ተየዋሂ። ይትመረጋሕ በሌሊተ ግርማ ኒቆዲሞስ ብእሲ። እንዘ እንተ ጸልመት። እንዘ እንተ ጸልመት። ኄሴሜተ። ኄሴሜተ። እንዘ እንተ ጸልመት ኄሴሜተ። መልዕልተ ዘባኑ ይጸውር ዲበ ዐውደ ጴጥሮስ አልሆሳሲ። መልዕልተ ዘባኑ ይጸውር ዲበ ዐውደ ጴጥሮስ ተሰይማቲ። ዲበ ዐውደ ጴጥሮስ አክሞሳሲ። ዲበ ዐውደ ጴጥሮስ አክሞሳሲ። ዲበ ዐውደ ጴጥሮስ አክሞሳሲ። ዲበ ዐውደ ጴጥሮስ አክሞሳሲ። እንዘ እንተ ዘጸልመት ኄሴሜተ። እንዘ እንተ ጸልመት። እንዘ እንተ ጸልመት ኄሴሜተ። መልዕልተ ዘባኑ ይጸውር ዲበ ዐውደ ጴጥሮስ አልሆሳሲ። የት ዐውቀ እምዘተጸውዐ። በኪነ ጥበቡ ረቂቅ መሰግለ ኤልማስ ተዓጋሢ። ከመ ኒቆዲሞስ ገብረ መድኃኒተ ወልድ ነጋሢ። እስመ ኒቆዲሞስ ተየዋሂ። ይትመረጋሕ በሌሊተ ግርማ ኒቆዲሞስ ብእሲ። እንዘ እንተ ጸልመት። እንዘ እንተ ጸልመት ኄሴሜተ። መልዕልተ ዘባኑ ይጸውር ዲበ ዐውደ ጴጥሮስ አክሞሳሲ። ኢይማስንሂ ውሳጤ ቤቱ ለኒቆዲሞስ ሐራሲ። ኢይማስንሂ ውሳጤ ቤቱ ለኒቆዲሞስ ሐራሲ። መኑመ ዘኀሠሠ። መኑመ ዘኀሠሠ። ቤተ ኒቆዲሞስ ተፈርናሲ። ቤተ ኒቆዲሞስ ተፈርናሲ። ኢይማስንሂ ውስተ ማኅደሩ ለኒቆዲሞስ ኢይማስንሂ ውሳጤ ቤቱ። ኢይማስንሂ ውሳጤ ቤቱ ለኒቆዲሞስ ሐራሲ። መኑመ ዘኀሠሠ። መኑመ ዘኀሠሠ። ቤተ ኒቆዲሞስ። ቤተ ኒቆዲሞስ ተፈርናሲ። እስመ ኵለሄ ምሉእ። እስመ ኵለሄ ምሉእ። ቤተ ጳውሎስ። የት ዐውቀ እምዘተጸውዐ። በኪነ ጥበቡ ረቂቅ መሰግለ ኤልማስ ተዓጋሢ። ከመ ኒቆዲሞስ ገብረ መድኃኒተ ወልድ ነጋሢ። እስመ ኒቆዲሞስ ተየዋሂ። ይትመረጋሕ በሌሊተ ግርማ ኒቆዲሞስ ብእሲ። እንዘ እንተ ጸልመት ኄሴሜተ። እንዘ እንተ ጸልመት ኄሴሜተ። መልዕልተ ዘባኑ ይጸውር ዲበ ዐውደ ጴጥሮስ አክሞሳሲ። ኢይማስንሂ ውሳጤ ቤቱ ለኒቆዲሞስ ሐራሲ። መኑመ ዘኀሠሠ ቤተ ኒቆዲሞስ ተፈራሲ። እስመ ኵለሄ ምሉእ ከመ ጳውሎስ ቀዳሲ። እስመ ኵለሄ ምሉእ ከመ ጳውሎስ ቀዳሲ። ወመኑመ በይነ ቤቱ መልአከ አይሁድ ኢያነሐሲ። ወመኑመ በይነ ቤቱ መልአከ አይሁድ ኢያነሐሲ። ወመኑመ በይነ ቤቱ መልአከ አይሁድ ኢያነሐሲ። እስመ ኵለሄ ምሉእ ከመ ጳውሎስ ቤተ ጳውሎስ ቀዳሲ። እስመ ኵለሄ ምሉእ ቤተ ጳውሎስ ቀዳሲ። ወመኑመ በይነ ቤቱ። ወመኑመ በይነ ቤቱ መልአከ አይሁድ ኢያነሐሲ። የት ዐውቀ እምዘ ተጸውዐ በኪነ ጥበቡ ረቂቅ መሠግነ ኤልማስ ተዓጋሢ ከመ ኒቆዲሞስ ገብረ መድኃኒተ ወልድ ነጋሢ። እስመ ኒቆዲሞስ ተየዋሂ ይትመረጋሕ በሌሊተ ግርማ ኒቆዲሞስ ብእሲ እንዘ እንተ ጽልመት ሤሜተ መልዕልተ ዘባኑ ይጸውር ዲበ ዐውደ ጴጥሮስ አግመሳሲ። ኢይማስንሂ ውሳጤ ቤቱ ለኒቆዲሞስ ሐራሲ። መኑመ ዘኀሠሠ ቤተ ኒቆዲሞስ ተፈናሲ። አምጣነ ኵሉ እስመ ኵለሄ ምሉእ ቤተ ጳውሎስ ቀዳሲ። ወመኑመ እስመ እምኵለሄ ምሉእ ቤተ ጳውሎስ ቀዳሲ። እስመ እምኵለሄ ምሉእ ቤተ ጳውሎስ ቀዳሲ። ወመኑመ ወመኑመ በይነ ቤቱ መልአከ አይሁድ ኢያነሐሲ። የዋህ ረድእ። ለየዋህ ረድእ። ለየዋህ ረድእ። ሀለወ ሐጸ ሊቅ ምውት። ሀለወ ሐጸ ሊቅ ምውት። ለየዋህ ረድእ ሀለወ ሐጸ ሊቅ ምውት። ይኄይስ እምሀለወ ዛቲ ዘፈሮን ብእሲት። ይኄይስ እምሀለወ ዛቲ ዘፈሮን ብእሲት። ለየዋህ ረድእ ሀለወ ሐጸ ሊቅ ምውት። ሀለወ ሐጸ ሊቅ ምውት። ይኄይስ እምሀለወ ዛቲ ዘፈሮን ብእሲት። ይኄይስ እምሀለወ ዛቲ ዘፈሮን ብእሲት።